ଆଜି ଆମେ ଏହି ଭିଡ଼ିଓରେ ଜାଣିବା କମ୍ପ୍ୟୁଟର ସର୍ଟକଟ୍ କି କଣ୍ଟ୍ରୋଲ ପ୍ଲସ୍ A to Z ସବୁ ଆମେ ଜାଣିବା। ଫାଷ୍ଟ ଆସୁଛି କଣ୍ଟ୍ରୋଲ ପ୍ଲସ୍ A। କଣ୍ଟ୍ରୋଲ ପ୍ଲସ୍ A ପ୍ରେସ୍ କଲେ ଆମେ ସିଲେକ୍ଟ ଅଲ୍ ହେବ। ଏହି ସର୍ଟକଟ୍ କି ମାଧ୍ୟମରେ ଆମେ ଯେତିକି ୱାର୍ଡ ବା ଲାଇନ୍କୁ ଏକାଥରକେ ଆମେ ସିଲେକ୍ଟ କରିପାରିବା। ତାପରେ ଆସୁଛି କଣ୍ଟ୍ରୋଲ B। କଣ୍ଟ୍ରୋଲ B ପ୍ରେସ୍ କଲେ ଲାଇନ୍ କିମ୍ବା ୱାର୍ଡ ଗୁଡ଼ିକ ବୋଲ୍ଡ ହେଇଯିବ, ହାଲକା ମୋଟା ହେଇଯିବ। ତାପରେ ଆସୁଛି କଣ୍ଟ୍ରୋଲ ପ୍ଲସ୍ C। କଣ୍ଟ୍ରୋଲ ପ୍ଲସ୍ C ପ୍ରେସ୍ କଲେ କପି ହେବ। ଆମେ ଯେତିକି ସିଲେକ୍ଟ କରିଥିବା ସେତିକି କପି ହେଇଯିବ। ତାପରେ ଆସୁଛି କଣ୍ଟ୍ରୋଲ ପ୍ଲସ୍ D ମାନେ ଡାଇଲଗ୍ ବକ୍ସ ଓପନ୍ ହେବ। ଏହି ସର୍ଟକଟ୍ କି ମାଧ୍ୟମରେ ଆମେ ଫଣ୍ଟର ଡାଇଲଗ୍ ବକ୍ସକୁ ଓପନ୍ କରିପାରିବା। ଏହି ଡାଇଲଗ୍ ବକ୍ସ ମାଧ୍ୟମରେ ଆମେ ଫଣ୍ଟର ସାଇଜକୁ ବା ଫଣ୍ଟର ଷ୍ଟାଇଲକୁ ଆମେ ସେଟ୍ କରିପାରିବା ବା ଚେଞ୍ଜ ମଧ୍ୟ ଆମେ କରିପାରିବା। ତାପରେ ଆସୁଛି କଣ୍ଟ୍ରୋଲ E। କଣ୍ଟ୍ରୋଲ E ପ୍ରେସ୍ କଲେ ଆମେ ଆଲାଇନ୍ ଟୁ ଦ ସେଣ୍ଟର ମାନେ ଏହି ସର୍ଟକଟ୍ କି ମାଧ୍ୟମରେ ଆମେ ସିଲେକ୍ଟ କରିଥିବା ପାର୍ଟକୁ ମିଡିଲ୍ ସାଇଡ୍କୁ ଆଣିପାରିବା। ଓକେ। ତାପରେ ଆସୁଛି କଣ୍ଟ୍ରୋଲ F ମାନେ ଫାଇଣ୍ଡ ଦ ଟେକ୍ସଟ। ଏହି ସର୍ଟକଟ୍ କି ମାଧ୍ୟମରେ ଆମେ ପାରାଗ୍ରାଫରେ ଥିବା ଯେକୌଣସି ୱାର୍ଡକୁ ଆମେ ଫାଇଣ୍ଡ କରିପାରିବା। ତାପରେ ଆସୁଛି କଣ୍ଟ୍ରୋଲ G ମାନେ ଗो ଟୁ। ଆମେ ଏହି ସର୍ଟକଟ୍ କି ମାଧ୍ୟମରେ ଆମେ ଗୋଟିଏ ପେଜ୍ରୁ ଆଉ ଗୋଟିଏ ପେଜ୍ ବା ଗୋଟିଏ ଲାଇନ୍ରୁ ଆଉ ଗୋଟିଏ ଲାଇନ୍ ବା ଗୋଟିଏ ସେକ୍ସନ୍ରୁ ଆଉ ଗୋଟିଏ ସେକ୍ସନ୍କୁ ଯାଇପାରିବା। ସେଥିପାଇଁ ଆର ନାଁ ହେଉଛି ଗो ଟୁ। ତାପରେ ଆସୁଛି କଣ୍ଟ୍ରୋଲ H। କଣ୍ଟ୍ରୋଲ H ପ୍ରେସ୍ କଲେ ଫାଇଣ୍ଡ ହେବ ଏବଂ ତା ସହିତ ରିପ୍ଲେସ୍ ହେବ। ଆମେ ଏହି ସର୍ଟକଟ୍ କି ମାଧ୍ୟମରେ ପାରାଗ୍ରାଫରେ ଥିବା ଯେକୌଣସି ୱାର୍ଡକୁ ଫାଇଣ୍ଡ କରିବା ଏବଂ ତା ସହିତ ଆମେ ୱାର୍ଡକୁ ରିପ୍ଲେସ୍ ବା ଚେଞ୍ଜ କରିପାରିବା। ତାପରେ ଆସୁଛି କଣ୍ଟ୍ରୋଲ I। କଣ୍ଟ୍ରୋଲ I ପ୍ରେସ୍ କଲେ ଆମେ ସିଲେକ୍ଟ କରିଥିବା ୱାର୍ଡକୁ ବା ଲାଇନ୍କୁ ଇଟାଲିକ୍ ହେଇଯିବ। ଇଟାଲିକ୍ ମାନେ ଜଷ୍ଟ ବେଣ୍ଡ ହେଇଯିବ। ତାପରେ ଆସୁଛି କଣ୍ଟ୍ରୋଲ ପ୍ଲସ୍ J ମାନେ ଜଷ୍ଟିଫାଏ। ଆମେ ଏହି ସର୍ଟକଟ୍ କି ମାଧ୍ୟମରେ ଆମେ ଲାଇନ୍ ଗୁଡ଼ିକୁ ଗୋଟିଏ ସାଇଡ଼୍ରେ ବା ଗୋଟିଏ ଲାଇନ୍କୁ ଆଣିପାରିବା। ଗୋଟିଏ ସାଇଡ଼୍କୁ ଆଣିପାରିବା ବା ଗୋଟିଏ ଲାଇନ୍କୁ ଆଣିପାରିବା। ଆଇଦର ଲେଫ୍ଟ ଅର୍ ରାଇଟ୍ ସାଇଡ଼୍କୁ ଆଣିପାରିବା। ତାହାକୁ ଆମେ ଜଷ୍ଟିଫାଏ ବୋଲି କହିଥାଉ। ତାପରେ ଆସୁଛି କଣ୍ଟ୍ରୋଲ K। କଣ୍ଟ୍ରୋଲ K ପ୍ରେସ୍ କଲେ ହାଇପର ଲିଙ୍କ୍ ହେବ। ଏହି ସର୍ଟକଟ୍ କି ମାଧ୍ୟମରେ ଆମେ କୌଣସି ୱାର୍ଡ ସହିତ ଆମେ କୌଣସି ଫାଇଲ୍, ୱେବସାଇଟ୍ ଏବଂ ଆପ୍ ବା ଆହୁରି ମଧ୍ୟ କିଛି ହେଇପାରିବ ଆପ୍କୁ ଆମେ ଲିଙ୍କ କରିପାରିବା ଏବଂ ଆମେ ଲିଙ୍କ କରିସାରିବା ପରେ ସେହି ୱାର୍ଡଟି ବ୍ଲୁ କଲର୍ ହୋଇଯାଇଥାଏ। ତାପରେ ଆସୁଛି କଣ୍ଟ୍ରୋଲ L। କଣ୍ଟ୍ରୋଲ L ପ୍ରେସ୍ କଲେ ଆଲାଇନ୍ ୟୁର ଲାଇନ୍ ଟୁ ଦ ଲେଫ୍ଟ। ଏହି ସର୍ଟକଟ୍ କି ମାଧ୍ୟମରେ ଆମେ ଲାଇନ୍ ଗୁଡ଼ିକୁ ବାମ ବା ଲେଫ୍ଟ ସାଇଡ଼୍କୁ ଆଣିପାରିବା। ତାପରେ ଆସୁଛି କଣ୍ଟ୍ରୋଲ MA। କଣ୍ଟ୍ରୋଲ MA ପ୍ରେସ୍ କଲେ ପାରାଗ୍ରାଫ ଇଣ୍ଡେଣ୍ଟ ହେଇପାରିବ। ଏହାର ଅର୍ଥ ଆପଣମାନେ ନ୍ୟୁଜ୍ ପେପରରେ ଦେଖିଥିବେ ଲେଫ୍ଟ ସାଇଡ଼୍ରେ ଇମେଜ୍ ଏବଂ ତାର ରାଇଟ୍ ସାଇଡ଼୍ରେ ୱାର୍ଡ ବା ଲାଇନ୍ ଗୁଡ଼ିକ ସବୁ ରହିଥାଏ। ତାକୁ ଆମେ ପାରାଗ୍ରାଫ ଇଣ୍ଡେଣ୍ଟ ବୋଲି କହିଥାଉ। ତାପରେ ଆସୁଛି କଣ୍ଟ୍ରୋଲ NA।
कंट्रोल एन प्रेस कले ओपन न्यू पेज, गोटे नुआ पेज। यही सर्टकट की माध्यम आम गोटे नुआ पेज को ओपन कर परिबा। तापर आसुची कंट्रोल ओ माने ओपन न्यू फाइल। आमे यही सर्टकट की माध्यम आमे न्यू फाइल को ओपन करि परिबा। तापर आसुची कंट्रोल पी यही सर्टकट की माध्यम आमे कौन से एक पेज को प्रिंट करि परिबा। तापर आसुची कंट्रोल क्यू यही सर्टकट की माध्यम आमे एक पैराग्राफ रो कंटेंट को क्लियर करि परिबा। ओके, क्लियर योर कंटेंट पैराग्राफ। तापर आसुची कंट्रोल आर यही सर्टकट की माध्यम आमे लाइन गुड़ी को बा वर्ड गुड़ी को राइट साइड को बा डाहाण पट को आनी परिबा। तापर आसुची कंट्रोल एस यही सर्टकट की माध्यम आमे जे कोनोसी डॉक्यूमेंट को सेव करि परिबा। तापर आसुची टी कंट्रोल टी रे आमे हैंगिंग इंडेंट होई परिबो। यही सर्टकट की माध्यम आमे स्लाइड रे देखि पारथुबे आपण माने आपण मानकर नीड अनुसार लाइन गुडी को सान करि परिबे एवं ता सहित बड़ मध्यम करि परिबे। तापर आसुची कंट्रोल यू सर्टकट की माध्यम आपण सिलेक्ट करथिबा लाइन बा वर्ड गुडी को रो तळे अंडरलाइन देई परिबे, जेमिति आपण स्लाइड रे देखुथिबे। तापर आसुची कंट्रोल भी यही सर्टकट की माध्यम आमे कॉपी करथिबा वर्ड बा लाइन को पेस्ट करि परिबा। इमेज को मध्य आमे पेस्ट करि परिबा जदि आमे कॉपी करथिबा तो। तापर आसुची कंट्रोल डबल यही सर्टकट की माध्यम आमे डॉक्यूमेंट को क्लोज करि परिबा। जदि आमे सेव करथिबा डायरेक्ट आमे क्लोज कर दबा। जदि आमे सेव कर नथिबा आपण देखि पारथुबे स्लाइड रे जो इंटरफेस आसुची से भलिया इंटरफेस आसीबो। तापर आसुची कंट्रोल एक्स यही सर्टकट की माध्यम आमे कट करि परिबा एवं ता सहित पेस्ट मध्य करि परिबा। तापर आसुची कंट्रोल वाई प्रेस कले रेड हेबो बा यही सर्टकट की माध्यम आमे गोटिए स्टेप आगो को जाई परिबा। तापर आसुची कंट्रोल जेड प्रेस कले अंडू हेबो बा बैकवर्ड एक्शन। यही सर्टकट की माध्यम आमे गोटिए स्टेप पछको जाई परिबा। रेडो माने आगो जाई परिबा, अंडू माने पछको जाई परिबा। आई होप समस्ते भल भाव बुझी पारिथिबे। आपण मानकु वीडियो भल लागिथिले आपण लाइक कर देबे एवं ता सहित आपण चैनल को सब्सक्राइब कर देबे। आपण मानकु एही वीडियो रो पीडीएफ कमेंट सेक्शन में मिल जिवो। आपण वीडियो लास्ट पर्यंत देखिथिबार थैंक यू।